ܫܠܡܐ ܐܚܘܢܘܢ̈ܐ. ܗܪܟܐ ܟܠܢܘ ܥܠ ܐܝܣܟܠܐ ܟܡܝܠܐ ܒܪܝܓܐ. ܗܪܟܐ ܐܓܡܝܢܝ، ܗܪܟܐ ܟܠܗ ܘܐܡܘܪܬܐ ܟܘ ܚܘܙܢ ܚܝ̈ܐ ܒܣܝܡ̈ܐ، ܐܝܢܐ ܩܕ ܟܘ ܩܘܠܝ ܒܘ ܒܚܪ، ܘܐܝܢܐ ܩܕ ܟܘ ܪܘܚܝ ܒܣܦܝܢܢܝ ܕܬܐ، ܘܟܘ ܡܟܝܦܝ، ܘܟܘ ܡܝܕܝ ܚܝ̈ܐ. ܐܗܐ ܚܝ̈ܐ ܛܘܒܐ ܟܘ ܒܢ ܥܩܠ، ܘܥܩܠ ܟܘ ܒܗ ܒܣܝܡܘܬܘ. ܐܝ ܒܣܝܡܘܬܘ ܟܘ ܒܗ ܦܨܝܚܘܬܘ. ܐܝ ܦܨܝܚܘܬܘ ܟܘ ܒܗ ܝܘܠܦܢܘ. ܘܝܘܠܦܢܘ ܟܘ ܒܗ ܗܝܡܢܘܬܘ ܘܦܠܚܢܘ. ܘܐܝ ܗܝܡܢܘܬܘ ܘܦܠܚܢܘ ܟܘ ܒܗ ܚܐܪܘܬܘ ܘܚܘܒܘ. ܘܐܝ ܚܘܒܘ ܟܘ ܛܪܝܘ ܐܘ ܒܪܢܫܘ ܪܚܡ ܐܘ ܒܪܢܫܘ. ܘܒܬܪ ܟܐܢܐ ܐܘ ܫܝܢܘ ܒܐܝ ܐܪܥܘ ܟܘ ܙܝܕ. ܘܐܝܢܐ ܩܕ ܐܝ ܚܘܒܘ ܘܐܘ ܫܝܢܘ ܘܐܝ ܚܐܪܘܬܘ ܟܘ ܙܝܕܝ ܒܐܝ ܐܪܥܘ، ܟܘ ܙܝܕܘ ܐܝ ܗܝܡܢܘܬܘ ܣܬܐ. ܘܐܝܢܐ ܩܕ ܟܘ ܙܝܕܘ ܐܝ ܗܝܡܢܘܬܘ، ܚܟܕܐ ܥܠ ܐܠܗܘ ܛܘܬܪ، ܡܪܢ ܝܫܘܥ ܡܫܝܚܘ ܙܬܪ. ܘܐܝܢܐ ܩܐ ܚܕܕܐ ܥܠ ܡܪܢ ܝܫܘܥ ܡܫܝܚܘ ܙܬܪ، ܚܐ ܟܘ ܡܪܚܡ ܥܠ ܚܕܘܕܐ ܘܟܘ ܡܗܝܡܢ ܘܒܘܫ ܟܠܢܘ ܟܘ ܗܘܐ ܐܘ ܕܪܒܘ ܕܐܝ ܡܠܟܘܬܘ ܦܬܝܚܘ ܩܡ ܐܘ ܒܪܢܫܘ. ܐܢܐ ܩܐ ܐܚܘܢܘܢܝ ܕܝ ܟܘ ܒܥܢܘ ܕܐܡܢܢܟܘ ܐܗܐ ܚܝܢܝ ܕܐܝ ܐܪܥܬܐ، ܡܢ ܡܫܟܠ ܕܥܘܫ ܐܦܐ ܬܪܘܥܘܫ، ܐܗܐ ܚܝܐ ܕܐܝ ܒܪܝܬܬܐ ܫܢ ܐܘ ܥܡܪܘ ܐܬܢ، ܠܐܬܢ ܫܢ ܐܘ ܚܪܘܒܘ. ܘܐܢܐ ܫܢܝ ܕܟܘ ܡܚܪܒܝ ܒܐܝ ܒܪܝܬܬܐ ܐܝ ܒܣܡܬܘ، ܐܢܣܢܐ ܕܢܓܬܝܒ ܡܪܝܡܘܢܐ ܝܢܐ، ܘܐܝ ܡܪܝܡܘܢܘܬܘ ܕܘܟܬܐ ܐܝ ܓܗܢܘܝܘ. ܡܘܚܐ ܚܐ ܦܩܝܪܘ ܕܗܘܐ، ܠܙܡ ܚܐ ܒܠܒܗ ܗܘܐ ܡܪܚܡܢܘ، ܐܝܕܐ ܠܬܠܗ ܟܠܘܬ، ܘܗܘܐ ܪܚܘܡܘ، ܘܗܘܐ ܠܗ ܚܙܝܬܘ ܕܐܘ ܫܝܢܘ ܥܠ ܐܘ ܐܚܘܢܝ ܕܗ. ܘܚܐ ܙܢܓܝܢ ܗܘܐ، ܠܙܡ ܕܐܝܡܢ ܗܘܐ ܡܪܚܡܢܘ ܘܡܣܡܚܢܘ، ܘܚܙܝܬܘ ܕܐܘ ܫܝܢܘ ܥܠ ܓܠܛܐ ܕܐܘ ܐܚܘܢܝ ܕܗ، ܘܒܘܫ ܟܠܢܘ ܐܗܐ ܚܝ̈ܐ ܟܘܢ ܒܣܝܡ̈ܐ. ܘܐܗܐ ܚܝ̈ܐ ܐܝܢܐ ܩܕ ܟܘܢ ܒܣܝܡ̈ܐ، ܚܐ ܟܘ ܪܚܡ ܐܝ ܩܪܬܝ ܕܗ، ܚܐ ܟܘ ܪܚܡ ܐܘ ܓܝܪܢܝ ܕܗ، ܚܐ ܟܘ ܪܚܡ ܐܝ ܕܘܟܬܐ ܕܟܘ ܥܘܫ ܐܝܒܐ، ܘܟܘ ܪܚܡ ܐܘ ܡܕܐ ܐܝ طبيعة ܟܠܗ ܒܘ ܙܘܕܘ ܘܠܐ ܒܘ ܢܩܘܨܘ. ܦܐ ܗܪܟܐ ܕܐܝܡܢ ܐܚܘܢܘܢܝ ܕܝ ܣܘܪ̈ܝܝܐ، ܡܓܪܒܘ ܕܐܝܡܢ ܕܗܘܬܘ ܐܢܐ ܒܢܝ̈ ܕܐܘ ܫܝܢܘ، ܘܕܗܘܬܘ ܪܚܘܡܐ، ܘܕܗܘܬܘ ܐܢܣܢܐ ܕܡܥܘܢܘܢܐ ܕܐܝ ܣܘܪܝܝܘܬܘ، ܫܢ ܕܠܐ ܡܩܫܘܥܝܢܐ ܒܐܝ ܐܪܥܬܐ. ܘܐܝܠܢ ܠܐ ܣܘܪ̈ܝܝܐ ܐܝ ܛܒܬܘ، ܐܝܢܐ ܩܕ ܡܚܘܝܢܐ ܪܘܚܝܢܐ، ܐܚܢܐ ܕܠܐ ܟܫܒܗܝܢܐ ܠܐܢ ܢܘܫ̈ܐ ܢܓܬܝܒ ܒܐܝ ܒܪܝܬܬܐ. ܐܝܕܐ ܐܢ ܢܘܫ̈ܐ ܢܓܬܝܒ ܝܢܐ ܘܐܚܢܐ ܢܓܬܝܒ ܝܢܐ ܠܝܬ ܦܪܫܘܢܘ، ܘܠܐ ܟܘ ܐܝܠܢ ܚܩܐ ܕܣܢܐ ܕܡܕܥܝܢܐ ܒܢܘܫ̈ܐ. ܒܣ ܐܝܢܐ ܩܕ ܗܘܝܢܐ ܐܚܢܐ ܐܢܣܢܐ ܕܦܘܙܝܬܝܒ، ܝܥܢܝ ܡܣܝܡܘܢܐ، ܘܟܝܒܢ ܡܫܓܘܠܝܢܐ ܥܡ ܪܒܐ ܣܬܐ ܘܥܡ ܢܥܝܡ ܣܬܐ ܘܥܡ ܐܒܘ ܩܛܝܢ ܣܬܢܐ ܘܥܡ ܪܒܐ ܕܕܘܠܬ ܣܬܢܐ. ܒܐܝܢܐ ܩܕ ܗܘܝܢܐ ܐܢܣܢܐ ܕܢܓܬܝܒ ܡܪܝܡܘܢܐ، ܐܗܐ ܚܩܝܕܢ ܟܡܣܟܪܝܢܢܐ. ܐܝܢܐ ܩܕ ܡܣܟܠܢ ܐܗܐ ܚܩܝܕܢ، ܟܝܬܘ ܪܝܣܟ ܓܠܒܐ ܪܒܘ ܣܬܢܐ، ܕܗܘܝܢܐ ܚܛܘܝܐ ܒܐܝ ܒܪܝܬܬܐ. ܐܝܢܐ ܩܕ ܗܘܝܢܐ ܚܛܘܝܐ ܒܐܝ ܒܪܝܬܬܐ ܪܐ ܐܘܓܙܢܘ ܠܐܝ ܓܗܢܘ، ܟܚܣܪܝܢܐ ܐܘ ܐܠܘܗܝܕܢ ܒܫܡܝܘ، ܘܟܚܣܪܝܢܐ ܐܗܐ ܚܩܝܕܢ ܣܢܐ ܗܪܟܐ ܒܐܝ ܐܪܥܘ. ܫܢ ܗܘܟܐ ܐܢܐ ܐܚܘܢܘܢܝ ܕܝ ܣܘܪ̈ܝܝܐ، ܡܚܣܘ ܒܘ ܥܩܠ، ܡܚܣܘ ܒܐܝ ܪܚܡܐ، ܡܚܣܘ ܒܐܝ ܚܐܪܘܬܘ، ܡܚܣܘ ܒܐܝ ܬܪܒܝܐ ܕܢܥܝܡܐ، ܡܚܣܘ ܒܐܝ ܗܝܡܢܘܬܘ ܕܡܫܝܚܘ، ܡܚܣܘ ܣܬܐ ܕܕܥܝܬܘ ܡܫܓܘܠܝܬܘ ܥܡ ܢܘܫ̈ܐ ܟܝܢܘܬܘ ܘܕܡܘܩܪܛܝܐ. ܬܘܕܝܐ ܠܟܘ، ܓܒܪܝܐܝܠ ܝܠܓܝܢ ܟܘ ܡܫܓܠ ܥܡܝܟܘ.